ବଡ଼ ଭାଇ, ବିଷ ଖାଇଲ ତୁମେ। ଯେ ବସୁଦେବ କୃଷ୍ଣଙ୍କୁ ନେଇକିରି ଯାଉଛେ, ସାଙ୍ଗେ ସାଙ୍ଗେ ବଦଲେଇ ଆନଲାନ। ହେଁ, ବିଜୁଳି କନ୍ୟାକେ ଧରିକିରି ପଲେଇ ଆଇଲେନ। ଆରେ ବଡ଼ ଭାଇ, ତମର କିଛି ଅଧିକା ଜ୍ଞାନ ଥିବାର କଥା। କିଛି ଶୁଣମା ବୋଲି ମୁଇଁ ଭାବିଥିଲି। କିଛି ନାଇଁ, ପଲେଇ ଗଲେନ ମହାପୁରୁ। ହେଁ? ଆରେ ଭଗବାନ କାହାକେ ମାରସନ୍, ଗର୍ବ ଅଭିମାନକେ ସହି ନାଇଁ ପାରନ୍। ଯଦୁବଂଶ ଅବତଂସ, ଯଦୁବଂଶ ଅବତଂସ କଂସାସୁର କୁଳ ଧ୍ୱଂସ, ଅସୁର ନାଶନେ ଅବତରୀ। ଦୁଷ୍ଟ ଦଳନ ସନ୍ଥ ପାଳନ, ଗର୍ବ ଗଞ୍ଜନ ବା ନାମର ଦୁଷ୍ଟ ଦଳନେ ଅବତାର। କବିମାନଙ୍କର ଲେଖା ପଦେ ପଦେ ଗାମା। ଆରେ ଗର୍ବ ପର୍ବତ ପରେ ଚଢ଼ନା ରେ ମନୁଆ, ଗର୍ବ ପର୍ବତ ପରେ ଚଢ଼ନା ରେ ମନୁଆ, ଗର୍ବ ଦମ୍ଭ ତ ଦିନେ ଭାଙ୍ଗିବ, ଗର୍ବ ଦମ୍ଭ ତ ଦିନେ ଭାଙ୍ଗିବ, ଗର୍ବ ଦମ୍ଭ ତ ଦିନେ, ଗର୍ବ ଦମ୍ଭ ତ ଦିନେ। ଗର୍ବ ପର୍ବତ ପରେ ଚଢ଼ନା ରେ ମନୁଆ। ପିଲାମାନେ, କେନ୍ତା ଅଛେ? ଆରେ କୀଟ ଠାରୁ ହୋଇ ଛୋଟ ମନେ ମନେ ଆସିଅଛ। କୀଟ ଠାରୁ ହୋଇ ଛୋଟ ମନେ ମନେ ଆସିଅଛ। କୀଟ ଠାରୁ ହୋଇ ଛୋଟ ମନେ ମନେ ହାତୀ ଅଣ୍ଟ। ହଁ, ହଁ। ଆମର ବଡ଼ ଭାଇମାନେ, ହଁ, ହଁ, ଗୀତ ମାନେ ଗାଉଛନ୍। ହଁ, ହଁ। ସମ୍ବଲପୁରୀ ଗୀତ ବଂଶୀ ବାଲେ। ହେ ଗୀତର ଇଜ୍ଜତ ନଉଛ ତୁମେ ବଡ଼ ଭାଇ। ଭଜନ ଗୀତକେ ସମ୍ବଲପୁରୀ ପେଟରେ ମ୍ୟୁଜିକ ଦିଆ ହେଇଛି। ହଁ, ହଁ। ସେ ତ ତମେ କେନ୍ତା କେନ୍ତା ମ୍ୟୁଜିକ ମାନେ ଦଉଛ, ସେଟା ଦେଖିଲେ ବି। ଆରେ ମଝା ଦରିଆରେ ତୋର, ମଝା ଦରିଆରେ ତୋର, ଆରେ ଡଙ୍ଗା ବୁଡ଼ିବ, ଗର୍ବ ଦମ୍ଭ ତ ଦିନେ ଭାଙ୍ଗିବ, ଗର୍ବ ଦମ୍ଭ ତ ଦିନେ ଭାଙ୍ଗିବ, ଗର୍ବ ଦମ୍ଭ। ଉମା ଦାଦାର ଗୀତ ମାନେ ଗାଉଛ ବଡ଼ ଭାଇ, ହେଲେ କିଛି ନା ହେଲେ ବି କିଛି ଏଟି ଯା ଯିବାର କଥା ନା, ବୁଝିଲ କେଁ? ଆଜ୍ଞା। ଯେନ୍ତେ ହେଲେ କାମ ଚଲାସୁଁ ବୋଲଛନ୍ ନା ହୋ, ଗୁରୁ। ଗୀତ ଗାଇବ ସେଟା ଗୁଟେ କିଛି ମିଠା ଥିବାର କଥା। ତମେ ତ ସେଟା ଆମିଲ କନ ହେଇଯାଅ ପୁରା। ହଁ। ବନେଇକରି ଖଟା ଲାଗୁଛେ, ଚିନି ଟିକେ ମିଶେଇ ଟିକେ ମିଠା ପଳେଇ ଆସବା। ବୁଝିଲ? ଗୋବିନ୍ଦ, ଗୋବିନ୍ଦ, ଗୋବିନ୍ଦ ପଦୁ ଗଳୁଛି ମକରନ୍ଦ। ହଁ, ହଁ। ଗୋବିନ୍ଦ ଯେତେବେଳେ ଆଉ, ହଁ, ଗୋଟେ ନାଁ ଦେଲେ କୃଷ୍ଣଙ୍କୁ କିଏ? क्या बात! ବ୍ରହ୍ମା ବାବୁ। ହଁ। ଯେତେବେଳେ, ହଁ, ଗୋବତ୍ସା ମାନଙ୍କୁ ନିଜର କମଣ୍ଡଳୁରେ ପରିଣତ ବାଛୁରୀ ମାନଙ୍କୁ, ହଁ, ହଁ, ହଁ। ସେନ ଗୋବିନ୍ଦ ନାଁ ଦେଇଥିଲେ ଯେ, ହଁ, ବ୍ରହ୍ମା। क्या बात! ଆଉ ଗୋଟେ ନାଁ ଦେଲେ କିଏ? କିଏ? ଇନ୍ଦ୍ର। ଇନ୍ଦ୍ର। ସପତ ଦିନ ବର୍ଷା କଲା। ହେ ଗୋପେ ଗୋବିନ୍ଦ ନାମ ଦେଇଗଲା। ନାମ ଦେଇଗଲା। ଏବଂ ମା ଯଶୋଦା ଗୋଟେ ନାଁ ଦେଇଥିଲେ ଗୋବିନ୍ଦ। ହଁ, ହଁ। ହଁ। ଅନେକ ଆଲୋଚନା ସମାଲୋଚନା ହେବା। क्या बात! ଦାଦାର ଗୀତ ମାନେ ଗୋଟେ ଗୋଟେ ଆଇଛେ। ଆସବା, ଆସବା, ଆସୁ। ପିଲାମାନେ। ବିଲକୁଲ ଆସୁ। ତୋର ବିନେ ମୁଇଁ ଅଧା, ହଁ, ମୋର ବିନେ ତୁଇ ଅଧା। क्या बात! ତୋର ବିନେ ମୁଇଁ ଅଧା, ମୋର ବିନେ ତୁଇ ଅଧା। ତୋର ମୋର ପ୍ରେମ ଗୁଟେ ଡୁରେ ବନ୍ଧା, ତୋର ମୋର ପ୍ରେମ ଗୁଟେ ଡୁରେ ବନ୍ଧା, ତୋର ମୋର ପ୍ରେମ ଗୁଟେ ଡୁରେ ବନ୍ଧା, ତୋର ମୋର ପ୍ରେମ ଗୁଟେ ଡୁରେ ବନ୍ଧା। ଏ ବାବୁ, କିଛି ନାଇଁ, ଚେଷ୍ଟା ତ କର୍ମା ଦାଦାକେ ପହଞ୍ଚେଇ ନା ପାରଲେ ବି। ହେଁ? ଦାଦାର ଗୁଟେ ସ୍ୱତନ୍ତ୍ର କଳା କାଣା ଜାଣିଛୁ? ଇ ଖୋଲ ତାଲ ଧରିକିରି, ହେଁ? ଚାଲିଛେ ତାଙ୍କର ବାବୁ। ହେଁ? ଚାଲିଛେ। ହଁ। ହଁ। ଧରିକିରି। ହଁ, ହଁ। ଖୋଲ ତାଲ ଧରିକିରି ବଲ। ପିଲାମାନେ, ବତ୍ରେ ବତ୍ରେ ମ୍ୟୁଜିକ ଦେବୁ। ହେଁ? ଆରେ ତୋର ବିନେ ମୁଇଁ ଅଧା, ତୋର ବିନେ ମୁଇଁ ଅଧା, ତୋର ବିନେ ମୁଇଁ, ତୋର ବିନେ ମୁଇଁ, ତୋର ବିନେ। ଆରେ ତୋର ବିନେ ଗୁଟେ ଡୋରେ ବନ୍ଧା, ତୋର। ଆଚ୍ଛା, ଆର୍ କେନ୍ତା ଅଛେ? ଏ ବାବୁ, ତୁଇ ଆଉ ହରି, ମୁଇଁ ତୋର ବୋଝାରେ, ତୁଇ ଆଉ ହରି, ମୁଇଁ ତୋର ବୋଝାରେ, ତୁଇ ଆଉ ହରି, ମୁଇଁ ତୋର ବୋଝାରେ। ତୋର ମୋର ପ୍ରେମ ଗୁଟେ ଡୋରେ ବନ୍ଧା, ତୋର ଗୁଟେ ଡୋରେ, ତୋର ମୋର। ମ୍ୟୁଜିକ ଟିକେ ଟିକେ ଦେବ ଯେ ଭଲ୍ ଲାଗବା। ଦାଦା ଘୁମରି ଘୁମରି ନାଚୁଥିସନ୍ ପିଲାମାନେ। ଆରେ ତୋର ବିନେ ମୁଇଁ, ହଁ ଆଜ୍ଞା, ହଁ, ହଁ। ଗାମା, ଗାମା। ସିଓର, ସିଓର ଗାମା। ପିଲାମାନେ, ଆରେ ତୋର ବିନେ ମୁଇଁ ଅଧା, ମୋର ବିନେ ତୁଇ ଅଧା, ତୋର ବିନେ ମୁଇଁ, ମୋର ବିନେ, ଆରେ ତୋର ମୋର ପ୍ରେମ ଗୁଟେ ଡୋରେ ବନ୍ଧା, ତୋର ମୋର ପ୍ରେମ ଗୁଟେ ଡୋରେ। ହେ ବାବୁ, ଦାଦାଙ୍କର ସିଲେକ୍ସନ ବି ଗୁଟେ ମହାବଡ଼ଟା। ବୁଝିଲ କି ନି? ଆର୍ ଭକ୍ତ କାଁ ବୋଲଛି? ମତେ କିଏ ଗାଲି ଦେଲେ ତୁଇ ରାଗି ଯାଏସୁ, ତୁଇ ଦୁଃଖେ ଥିଲେ ମୁଇଁ। ଏ ପିଲେ, ବତରା ବତରା, ଏକଦାରେ ବଜାମି ଯେନ୍ ବୋଲଛୁ, ଟିକେ ଟିକେ ଧରମା, କାଁ କରି ନୋ ରିହର୍ସାଲ କି ନି ଆମରଟା। ମତେ କିଏ ଗାଲି ଦେଲେ ତୁଇ ରାଗି ଯାଏସୁ, ମୁଇଁ ଦୁଃଖେ ଥିଲେ ତୁଇ ଦୁଃଖୀ ହୋଇ ଯାଏସୁ। ହେ ଯେନ୍ ହରବର ହଉଛୁ, ଏଟା ଦେଖାଉଛେ। ତୋତେ ଯିଏ ବେଶୀ ଭଲ୍ ପାଏସି କାହ୍ନାରେ, ତାର୍ ପାସ୍କେ ଦୌଡ଼ି ଦୌଡ଼ି ଯାଏସୁ କାହ୍ନାରେ। ତାର୍ ପାସ୍କେ, ତାର୍ ପାସ୍କେ ଦୌଡ଼ି ଦୌଡ଼ି କାହ୍ନାରେ। ଏଟା ଦାଦାର ଲାଗି ବାବୁ, ନୋ ରିହର୍ସାଲ କିଛି ନାଇଁ, ବୁଝିଲୁ କି ନି? ଏଟା ପ୍ରେଜେନ୍ସ ଅଫ ମାଇଣ୍ଡ ବାବୁ। ଆମେ ବି ପ୍ରୋଗ୍ରାମ ବି ବେଶୀ ଦିନ କିଛି ନାଇଁ, ଦାଦାର ଲାଗି ବୋଲିକିରି, କିନ୍ତୁ 19 20 ଯିବାର ଗଲା ଟିକେ ଟିକେ। ପିଲାମାନେ, ଆର୍ କେନ୍ତା ଅଛି? ଏ ପିଲେ, ପିଲାମାନେ, ତୁଇ ଆଉ ହରି, ମୁଇଁ ତୋର ବୋଝାରେ, ତୁଇ ଆଉ ହରି, ତୁଇ ଆଉ ହରି, ମୁଇଁ ତୋର ବୋଝାରେ। ଆରେ ତୋର ମୋର ପ୍ରେମ ଗୁଟେ ଡୋରେ ବନ୍ଧା, ତୋର ମୋର ପ୍ରେମ ଗୁଟେ ଡୋରେ ବନ୍ଧା, ଗୁଟେ ଡୋରେ। बोलो प्रेम से एक बार। ପିଲାମାନେ, ହଁ, ହଁ। ଶୁଣ ତ। ହଁ। ତମେ ସମ୍ବଲପୁର ଯିବାର ଅଛେ। ହଁ। ଆର୍ ଯଦି ସୋନପୁର ବସ୍ ଥି ଯିବ ବୋଲେ କେନ୍ତା ଯିବ? ଆଚ୍ଛା, ଆଚ୍ଛା। ସୋନପୁରୀ ଗୀତ ପଡ଼ିଛେ। ହଁ, ହଁ। ଯେନ୍ଟା କି ଅରିଜିନାଲ ଗୀତ ମାନେ। ହଁ। ତାକର ମ୍ୟୁଜିକ ଯଦି ନା ବଜାବା ବୋଲେ, ହଁ। ଅଲଗାଟା ବଜାଲେ କେନ୍ତା ବଜାବ? ହଁ। ଏ ବାବୁ, ଥିଲେ ବେଲେ ଯଦି ରିହର୍ସାଲ ଟିକେ କରତା, ତଥାପି ଯାହା ହେଇଛେ, ଆମର ରାଜୁ ଭାଇ ଫୋନ କରିଥିଲେ କି, ବୁଝିଲୁ କି ନି? ସେ ଯାହା ବି ହବା ବାବୁ, ଭଗବାନ ତାଙ୍କର ମଙ୍ଗଳ ବିସ୍ତାର କରନ୍ତୁ, ବୋଲ ପ୍ରେମ ସେ ଏକ ବାର। କଳା ଜଗତରେ ବାବୁ, ସେ ସୁନାମ ଅର୍ଜନ କରନ୍ତୁ, ବୋଲ ପ୍ରେମ ସେ ଏକ ବାର। ଆଉ ଏକ ବାର। ଏ ବୋଲେ, कहने लगे मोहन मैया मैया, कहने लगे मोहन मैया, कहने लगे। कहने लगे मोहन, मैया, मैया कहने लगे मोहन। अरे नंद सो बाबा रे बाबा, अरे अरे बलदेव को भैया, भैया, भैया कहने लगे मोहन, मैया, मैया कहने लगे मोहन, मैया, मैया, मैया कहने लगे मोहन, मैया, मैया कहने लगे मैया, मैया कहने लगे। ଆରେ ଶୁଣୁଥିବ ମୋର ବିବୁଧ ମଣ୍ଡଳୀ, ଧରିବାରେ ମନ ପୂର୍ଣ୍ଣ। ଆରେ ଶୁଣୁଥିବ ମୋର ବିବୁଧ ମଣ୍ଡଳୀ, ଧରିବାରେ ମନ ପୂର୍ଣ୍ଣ। ଆରେ ସାରିଥିବାର ବିଷୟକୁ କରିବି ଗାୟନ। ଆରେ ଦୋଷା ଦୋଷ ନ ଧରିବ ଆହେ ଗୁରୁଜନ। ଆରେ ଏହା ମୁଁ ସଭାଧରଙ୍କୁ କରୁଅଛି ଅଧୀନ। ଏ ବାବୁ, ଆମର ବଡ଼ ଭାଇ ବିଷୟ ଧରିଥିଲେ, ହେଟା ନୁହେଁ ସେ ବାବୁ। କବିମାନଙ୍କର ପ୍ରମାଣ, ଯେତେବେଳେ ଆଜ୍ଞାମାନେ, ଚାଲିଥିଲା ଋଷିମାନଙ୍କର ମଧ୍ୟରୁ ବ୍ୟାସଙ୍କୁ ଜଣେ ପଚରେଇଥିଲା, ଯେନ୍ କୃଷ୍ଣଙ୍କର ରଚନା କରୁଛ, କୃଷ୍ଣଙ୍କର କଥା ଲେଖୁଛ, କୃଷ୍ଣ କିଏ? କୃଷ୍ଣ କିଏ? ବ୍ୟାସ ଉତ୍ତର ଦେଇଥିଲେ ଋଷି ମଣ୍ଡଳୀରେ, କୃଷ୍ଣ ହଉଛନ୍ତି ଇନ୍ଦ୍ରନୀଳମଣି। ଆଚ୍ଛା, ଇନ୍ଦ୍ରନୀଳମଣି ତ ଗୋଟେ ପଥର। ବ୍ୟାସ କହିଲେ ସେ ଇନ୍ଦ୍ରନୀଳମଣି, କୃଷ୍ଣ ରୂପକ ଇନ୍ଦ୍ରନୀଳମଣି ପଥର। ଆଚ୍ଛା, ପଥରର ଯେତ୍କି କାମ ଆର୍ କୃଷ୍ଣଙ୍କର ସେତ୍କି କାମ କେଁ? ପଥର ତ ଖଣିରୁ ବାହାରସି। କୃଷ୍ଣ ରୂପକ ଇନ୍ଦ୍ରନୀଳମଣି ପଥର କେନ୍ ଖଣିରୁ ବାହାରଲା? ଦେବକୀ ଗର୍ଭ ରୂପକ ଖଣିରୁ ବାବୁ ଇନ୍ଦ୍ରନୀଳମଣି ରୂପକ ପଥର ବାହାରିଛେ। ଆଜ୍ଞା, କୋଇଲା ତ ପଥର ଗାଡ଼ି ହେଇକି ଆସି, ଟ୍ରକ୍ ଥି ଯିବା, ଟ୍ରେନ୍ ଥି ଯିବା, କେନ୍ ଗାଡ଼ି ଥି ଗଲା? ଏହା ଇନ୍ଦ୍ରନୀଳମଣି ପଥର ବସୁଦେବ ରୂପକ ଗାଡ଼ିରେ ଗଲା। ବସୁଦେବ ବୋହିକିରି ନେଇଛନ୍ ବାବୁ, ବୁଝିପାରିଲୁ? କିନ୍ତୁ ଗୁଟେ କଥା, ଆମେ ବର୍ଷା ତର୍ଷା ହେବା ବୋଲିକିରି ଗାଡ଼ି ଉପରେ ଗୁଟେ ଦରିଟେ କି ପାଲଟେ ଖାପି ଦେସୁଁ। ଇ କୃଷ୍ଣ ରୂପକ ନୀଳମଣି ପଥର ଯେତେବେଳେ ବସୁଦେବ ରୂପକ ଗାଡ଼ିରେ ଯାଉଛି, କେନ୍ ଦରି ବାବୁ ପାଟିଛନ୍? ଏ ବିଲେ ଓଡ଼ିଆ ଭାଗବତ ଜଗନ୍ନାଥ ଦାସ, ଚିନ୍ତିବା ଦେଖି ଜଗନ୍ନାଥ, ତୋକ୍ଷଣେ ଢାଙ୍କିଲା ଅନନ୍ତ, ତୋକ୍ଷଣେ ଏ ବାବୁ, ଯେତେବେଳେ ଲୋକମାନେ ଖଣିରେ କାମ କରସନ୍, ମୁଡ୍ ଥି ଗୁଟେ ଗୁଟେ ହେଲମେଟ ପିନ୍ଧିସନ୍, ହେଲମେଟରେ ଗୁଟେ ଗୁଟେ ଲାଇଟ ଲାଗିଥିସି, କିନ୍ତୁ ସେ ବନ୍ଦୀ ଘରରେ କେନ୍ତା ଆଲୋକିତ ଥିଲା? ଆରେ ତେଜେ ଉଜ୍ଜ୍ୱଳ ବନ୍ଦୀ ଘର ଥିଲେ ହେଁ ନ ଦିଶେ ଅନ୍ଧାର। କିନ୍ତୁ ଗାଡ଼ି ଯେତେବେଳେ ଯାଉଥିସି ବାଟେ ଗେଟ୍ ପଡ୍ସି, ତଲାସ ହେସି, କେନ୍ ମାଲ ଯାଉଛେ, କେତେ ଟଙ୍କା ଯାଉଛେ, କେତେ କାଣା ଯାଉଛେ, କେନ୍ ଗେଟ୍ ପଡଲା? ଯଦି ତୁ ଅଟୁ ଜଗନ୍ନାଥ, ଦେଖା ତୋ ଶଙ୍ଖ ଚକ୍ର। ଆଜ୍ଞାମାନେ, ଉଗ୍ରସେନ ରୂପକ ଗେଟ୍ ପଡ଼ିଛେ। ଉଗ୍ରସେନ କୁଆରେ ଯେ କି ରଜା ଥିଲା, କାଲିର ରାଜା ଆଜିର କୋଟୱାଲ ହେଇକିରି ଅଛେ। ଯଦି ରଜା କୋଟୱାଲ ହେଲା, ଚୋର ପଲାବା କାଏଁ ହୋ? ଚୋର ପଲା, ଏ କିଏ ତୁଇ? କିଏ ତୁଇ? ଆଜ୍ଞା, ବସୁଦେବ କାକୁତି ବିନତି କରିଛେ। ଯେତେବେଳେ କାକୁତି ବିନତି ଅନେକ କରିଛେ, ମୁଇଁ ଯାହାକେ ଧରିଛେଁ, ତୁମେ ହଉଛ ମତେ ଯେନ୍ କହୁଛ, ମୁଇଁ ହଉଛେ ତୁମର ଜୋଇଁ, ତୁମେ ହେଲ ମୋର୍ ଶ୍ୱଶୁର, ଆର୍ ମୁଇଁ ଯାହାକେ ଧରିଛେଁ, ଇଟା ହଉଛେ ତୁମର ନାତି। ତମକୁ ଜେଜେ ବଲବା କେ ମୁଇଁ କହି ନାଇଁ ପାରେ, କିନ୍ତୁ ପୃଥିବୀର ମଙ୍ଗଳ କରବା, ଇ ବିଶ୍ୱର ମଙ୍ଗଳ କରବା ଛୁଆଟା ବୋଇଲେ। ତାପରେ ଦ୍ୱିତୀୟ ଗେଟ୍ କେନ୍ତା ପଡଲା? ବସୁଦେବ ବାବୁ ଉଗ୍ରସେନ ଛାଡ଼ି ନେଇଛନ୍ ବାଟ। ଦ୍ୱିତୀୟ ଗେଟ୍ ପଡଲା ଯମୁନା। ଯମୁନା ପଡଲା, ଯମୁନା ଉଛଲିକିରି ପାନ୍ ପଲେଇ ଆଉଛେ। ହେଁ, ଆରେ ଯମୁନା ପାଣି ପଡ଼େ ଉଛୁଲି। ପିଲାମାନେ, ହେଁ? ଆରେ ମାରଇ ପବନ ବେଗେ ଖେଲେ ଲହରୀ, ମାରଇ ପବନ ବେଗେ ଖେଲେ ଲହରୀ। ଯମୁନା ପାଣି ମାରଇ ପବନ ବେଗେ ଖେଲେ ଲହରୀ। ଆର୍ କେନ୍ତା ଅଛେ? ମୁଷଳ ଧାରେ ବରଷେ ପାଣି, ମୁଷଳ ମୁଷଳ ଧାରେ ବରଷେ ପାଣି। ଅନନ୍ତ ଦେବୀ ନଦୀରେ, ଅନନ୍ତ ଦେବୀ ନଦୀରେ, କିଏ ତାଙ୍କ ଭକ୍ତ ପିଲାମାନେ, ଆରେ ଯମୁନା ପାଣି ପଡ଼େ ଉଛୁଲି, ମାରଇ ପବନ ବେଗେ ଖେଲେ ଲହରେ, ମାର ଆଚ୍ଛା, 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 ଆଚ୍ଛା। ଏ ବାବୁ, ଇ ସମୟକେ ବାଦ୍ୟ ବଜା ବଜି ରହିଥା ମୋଟେ। ଆର୍ ଟିକେ ଯାଇଦେମା ବୋଇଲେ କେନ? ଇ ସମୟକେ କାଣା ହେଇଛେ ଆଜ୍ଞା? ଯେତେବେଳେ ଯମୁନା ନଦୀ ଫୁଙ୍କାରିକିରି ଆସୁଛେ, ଇ ସମୟକେ ବଏଲା, ବସୁଦେବ କହିଲେ, ଅଣ୍ଟା ତକ୍ ପାଏନ୍ ହେଇଗଲା, ଛାତେ ଯାଏ ପାଏନ୍ ହେଇଗଲା। ଯେତେବେଳେ ନାକେ ଯାଏ ପାଏନ୍ ହେଇଯାଇଛେ, ବସୁଦେବ କହିଲେ, ହେ ପ୍ରଭୁ, ତବ ବାକ୍ୟ ତୁମ୍ଭେ ରକ୍ଷା କର ବଏଲା। ମୁଇଁ ମୋର୍ ବାଟେ ପଲାଲି, ତୁଇ ଯେନ୍ତା କରବୁ ଦେଖ ବୋଇଲେ। ହେଁ? କୃଷ୍ଣ କହିଲେ, ଯମୁନା ହଉଛେ କୃଷ୍ଣଙ୍କର ଭାର୍ଯ୍ୟା। ସ୍ତ୍ରୀ ରେ ଯମୁନା, ତୁଇ କିଏ ଧରିଛେ କାହାକେ ଜାଣିଛୁ? ହେଁ? ଯେ କି ତୋର ଶ୍ୱଶୁର ହେ। ବଡ଼ ଲୋକଟେ ଆଉଥିଲେ ଟିକେ ମୁଡ୍ ଟିକେ ଲୋଇ ନେଲେ ସମୁଦ୍ର ପାର ବୋଲସନ୍। ତୋର ଏତେ ଦୟା ନାଇଁ, ଏତେ ବୁଦ୍ଧି ନାଇଁ ନ, ହୀନ ବୁଦ୍ଧି ତୋର। ଆଜି ଶ୍ୱଶୁରର ଆଗେ ତୁଇ ମୁଡ୍ ଟେକିକିରି ଚାଲୁଛୁ। ହେଁ? ମୁଡ୍‌କେ ଟିକେ ଟିକେ ଲୋଇନି। ତୁଇ ଚିହ୍ନି ପାରୁଛୁ କି ନାଇଁ? ହେଁ? ଯମୁନା ନଦୀ ବି ଅପେକ୍ଷା କରିଥିଲା ପ୍ରଭୁଙ୍କର ପାଦ ମୁଇଁ ଛୁଇମି ବୋଲିକିରି। ହେଁ? କୃଷ୍ଣ କହିଥିଲେ, ଯମୁନା, ହେଁ? ଇ ଯମୁନା ନଦୀ ମୁଇଁ କେତେ ଖେଲା ଲୀଲା କରମି? ତୁଇ ଦିନକର ସୁଖକେ ଚାହୁଁଛୁ କେଁ? ସବୁଦିନର ସୁଖକେ ଚାହ। ମୁଇଁ କେତେ ଦିନ ଲୀଲା ଖେଲା କରମି? ଇନ କେନ୍ତା ଅଛେ ବାବୁ? ହେଁ? ହଁ। ଆମର ଆରେ ପାର୍ଟି, ଏଗେନ୍ଷ୍ଟ ପାର୍ଟି, ଯେନ୍ଟା କି କସୁରପାଲି ଆମର ଗୁରୁ ପାର୍ଟି। ହଁ। ଯେ ଅନେକ ଗୀତ ମାନେ ଘୁମରା ବାଦ୍ୟ ମାନେ ବି ବଜେଇ ଯାଇଛନ୍। ହଁ। ସମ୍ବଲପୁରୀ ଗୀତ ମାନେ ବି ଗାଉଛନ୍। ହଁ। କିନ୍ତୁ ଆମର ତମେ ଖାଲି ବିଷୟରେ ନଉଛ। ହଁ। ଆମର ବି ଟେକ୍ନିକ ବାଦ୍ୟ ମାନେ ଲଗାମା। ହଁ। ସେ ଗୀତକେ ଟିକେ ପଏଣ୍ଟକେ ଟିକେ ଯାଅ। ହଁ। ବୁଝିଲ କି ନା? ହଁ। ଆସି ଯାଅ। ଏ ବାବୁ, ହଁ, ହଁ। କେନ୍ତା ଅଛେ? ବିନ୍ଦୁ ବୈରାଗୀ ଗୀତ ମାନେ ଗାଉଥିଲି। ଗାମା, ଗାମା, ଉମା, ଦାଦା ଫେନ୍ ଗାମା। ତୁଇ କାଁ ହରବରଉଛୁ? ସବୁ ଗାମା। ଇ ସମୟକେ କାଣା ହେଇଛେ ବାବୁ, ଯମୁନା ବି ବାଟ ଦେଇଛେ। ତାପରେ ଯାଇଛନ୍, ପହଲା କାହାକେ ଦର୍ଶନ କଲେ ଗୋପପୁରେ? ଗୋମାତାକେ ଦର୍ଶନ କରିଛନ୍। ତାପରେ କନ୍ୟାକେ ପାଲଟା ଆଣିଛନ୍। ବୋଲୋ ପ୍ରେମ ସେ ଦେଖବାର। ଆଜ୍ଞା, ଗୁଟେ ଗୀତଟେ କହିଛେ। ଗାମା ସିଓର। ଗୁଟେ ପିରିୟଡଟା ଯାଉ, ନେକ୍ସଟ ପିରିୟଡକେ ସିଓର ଗାମା। ମୁଲୁ ଗାମା। ଏ ବେଲେ ଗୁଟେ ଗୀତଟେ ଗାଇଛନ୍ ଆମର ଦାଦା ଆଖିର୍ ବୃନ୍ଦାବନେ। କହ୍ନେୟା ପାଗଲ ହେଇଛି। ତାକେ ଆମେ ଝୁମେର୍ ପ୍ୟାଟର୍ନରେ ନେମା। ଝୁମେର୍ ପ୍ୟାଟର୍ନରେ ନେମା, ଝୁଲେ ଝୁଲେ ବାଦ୍ୟ ମାନେ ବଜାମା। ହଁ। ପୁରା କ୍ଲିୟର କ୍ଲିୟର ଲାଗବା, ତମେ ବି ଯେନ୍ତା ଆଜ୍ଞା ମାନେ ଝୁମି ପଡବ ଯେନ୍ତା। ପୁରା ଝୁଲେ ଝୁଲେ ନେମା, ଝୁମେର୍ ପ୍ୟାଟର୍ନରେ। ଆରେ ଆଖି ବୃନ୍ଦାବନେ ରାଧା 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 ଶୁଭୁଛେ ରେ। କହ୍ନେୟା ପାଗଲ ହେଇଛେ ସେ ରାଧାର ଲାଗି, କହ୍ନେୟା ପାଗଲ ହେଇଛେ, କହ୍ନେୟା ପାଗଲ ହେଇଛେ ସେ ରାଧାର ଲାଗି, କହ୍ନେୟା ପାଗଲ ହେଇଛେ। କାଇ ଯେ ଝୁମେର୍ ତାନ ହେଲା, ଝୁମେର୍ ମାନ କେନୁ ହେଲା? ହଁ, ହଁ, ଘୁମେଇ ଆବା। ଇଟାକେ ଝୁମେର୍ ପ୍ୟାଟର୍ନରେ ନେମା ଟିକେ, ଆର୍ ଟିକେ ଧୀରେ। ନା ବୋଲକି, କେନ୍ତା ଅଛେ? ଆରେ ଆଖି ବୃନ୍ଦାବନେ ରାଧା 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 ଶୁଭୁଛେ ରେ। କହ୍ନେୟା ପାଗଳ ହୋଇଛେ, ହେ ରାଧା ଲାଗି କହ୍ନେୟା ପାଗଳ ହୋଇଛେ, କହ୍ନେୟା ପାଗଳ ହୋଇଛେ, ହେ ରାଧା ଲାଗି କହ୍ନେୟା ପାଗଳ ହୋଇଛେ। ଆର୍ କେନ୍ତା ଅଛେ? ଆରେ ଘରେ ରାଧା ସୁନ୍ଦରୀ ହେଉଛେ ଭାଉରେ। ଘରେ ରାଧା, ଘରେ ରାଧା ସୁନ୍ଦରୀ ହେଉଛେ ଭାଉରେ। କାହ୍ନୁକେ ଖୋଜୁଛେ ସେ କିନି କିନି ରେ। ଏ କାହ୍ନୁକେ ଖୋଜୁଛେ ସେ କିନି କିନି ରେ। ରାଧା କୃଷ୍ଣ ପ୍ରେମେ ମାତି କରି ଦୁନିଆ ଝୁମୁଛେ ରେ। ମୁଇଁ ଇନ ନାଚମି, ହେନେ ବଜାବ ତୁମେ। ହଁ। ହଁ, ଆମର ଆଜ୍ଞା ବିଲ୍ ବଜାବେ। କେନ୍ତା ବାଜବା ଇହାଦେ? ହଁ। ତୁମର ନାଚି ପଛା ଦେମା। ହଁ। ଆମର ଉମା ଦାଦାର ଗୀତରେ, ହଁ, ମ୍ୟୁଜିକ୍ ଟିକେ ଚେଞ୍ଜ କରି ବଜାମା। ହଁ। କେନ୍ତା ବାଜବା ଜାଣିଛ? ହଁ। ଝାକ୍ ଝାକ୍ ନିନ୍ଦା, ଝାକ୍ ନିନ୍ଦା, ଝାକ୍ ନିନ୍ଦା, ନିନ୍ଦା ଖିନ୍ଦା, ଝାକ୍ ଝାକ୍ ନିନ୍ଦା, ଝାକ୍ ନିନ୍ଦା, ଝାକ୍ ନିନ୍ଦା, ନିନ୍ଦା ଖିନ୍ଦା ବଲ। ଆଚ୍ଛା, ଆଚ୍ଛା, ଏବାର ଆସବ? ବତ୍ରା ବତ୍ରା। ଏ ବିରେ, ଆରେ କହ୍ନେୟା ପାଗଳ ହୋଇଛେ, ସେ ରାଧା ଲାଗି କହ୍ନେୟା ପାଗଳ ହୋଇଛେ, ସେ ରାଧା ଲାଗି। ଆର୍ କେନ୍ତା ଅଛେ? ଆରେ ବାଜୁଛେ ମାନଲ, ବାଜୁଅଛେ ଗିନି, ବାଜୁଛେ। କାହ୍ନୁ ନାଚୁଛେ ଭିନା, କାହ୍ନୁ ନାଚୁଛେ ଭିନା, କାହ୍ନୁ ନାଚୁଛେ ଭିନା। ଆରେ କେନ୍ତା ଅଛେ? ଆରେ ଛମ୍ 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 କରି ପାଗଳ ବଜାଏ। ଆରେ ଛମ୍ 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 କରି ପାଗଳ ବଜାଏ। ଧୀରେ ଧୀରେ ଆଉଛେ ରାଧା ରାଣୀ। ଧୀରେ ଧୀରେ। ଏ ପିଲେ, ଆର୍ କେନ୍ତା ଅଛେ? ପ୍ରେମର ମିଠା ସୁଆଦ ଦୁଇ ଜଣକୁ ବାଇ କରିଛେ। ପ୍ରେମର ଦୁଇ ଜଣ, ପ୍ରେମର ମିଠା ସୁଆଦ ଦୁଇ ଜଣକୁ ବାଇ କରିଛେ। ପ୍ରେମର ରାଧାର ଗୁଟେ ଝଲକ ଦେଖିବା ଲାଗି କାହ୍ନୁ ଡାକିଛେ ରେ। କହ୍ନେୟା ପାଗଳ। ହଁ। କାଁ ବୋଲବା? ଆଚ୍ଛା। ହେବା ତ, କହ୍ନେୟା ପାଗଳ ହୋଇଛେ, ହେ ରାଧା ଲାଗି, କହ୍ନେୟା ପାଗଳ ହୋଇଛେ, ହେ ରାଧା ଲାଗି, କହ୍ନେୟା। ହେ ରାଧା ଲାଗି, କହ୍ନେୟା। ଏ ସୁନ୍ଦର। ହଁ, ହଁ। ହଁ। ଆଚ୍ଛା, ରାଗ ରିସ୍ମିତି କିଛି ନାଇନ। ହଁ, ହଁ। ହଁ, ହଁ। ହଁ, ଚିନ୍ତା କର। ଆସିରେ, କହ୍ନେୟା ପାଗଳ ହୋଇଛେ, ହେ ରାଧା ଲାଗି, କହ୍ନେୟା ପାଗଳ ହୋଇଛେ, ହେ ରାଧା ଲାଗି, କହ୍ନେୟା ପାଗଳ ହୋଇଛେ। ପାଗଳ ହୋଇ, ପାଗଳ ହୋଇ, ପାଗଳ ହୋଇ। କହ୍ନେୟା। बोलो प्रेम से ଏକବାର। ଆମର ବଡ଼ ଭାଇ ଆଲୋଚନା କରୁଥିଲେ ଛଅଟା ପୁଅର କଥା। ଇଟା ମନୁ ମନ୍ୱନ୍ତର କଥା। ଶ୍ରୀମଦ୍ ଦେବୀ ଭାଗବତର ପ୍ରମାଣ ବାବୁ। ଯେ ମରୀଚିଙ୍କ ଭାର୍ଯ୍ୟା ହେଲେ ଉନ୍ନା। ଉନ୍ନାଙ୍କର ଗର୍ଭରେ ଛଅଟା ପୁଅ ଜନ୍ମ ହେଇଥିଲେ। ଯେତେବେଳେ ବ୍ରହ୍ମା ପ୍ରଜାପତି ନିଜର ଝିଅର ସାଙ୍ଗେ କ୍ରୀଡ଼ା କୌତୂହଳରେ ମାତିଥିଲେ, ଇ ଛଅଟା ପୁଅ ଦେଖିକିରି ଟିକେ ହସି ନେଲେ, ପରିହାସ କଲେ। ଯେ ଇ ଜାଗାରେ ବ୍ରହ୍ମା ରାଗି ଯାଇଥିଲେ, 16 ପୁତ୍ରକୁ କହିଲେ, ତୁମେ ଅସୁର କୁଳରେ ଜନ୍ମ ନିଅ। ସେମାନେ ପରବର୍ତ୍ତୀ ଜନ୍ମରେ ଆଜ୍ଞା କାଳନେମିର ପୁଅ ହେଇକିରି ଜନ୍ମ ନେଲେ। ହେଁ? ତାର ପରବର୍ତ୍ତୀ ଜନ୍ମରେ ହିରଣ୍ୟକଶ୍ୟପୁର ପୁଅ ହେଇକିରି ଜନ୍ମ ନେଲେ। ଇମାନେ ଜନ୍ମ ନେଇକି ଛଅଟା ପୁଅ ବ୍ରହ୍ମାଣ୍ଡ ଫେର୍ ତପସ୍ୟା କଲେ। ହେଁ? ବ୍ରହ୍ମା ତପସ୍ୟାରେ ସନ୍ତୁଷ୍ଟ ହେଲେ। ମୁଇଁ ଥରେ ରାଗି ଯାଇକିରି ଅଭିଶାପ ଦେଇଥିଲି, ଯଦି ଫେନ୍ ତପସ୍ୟା କରୁଛ, କାଁ ବର ମାଗୁଛ ମାଗ। ଦେବ, ଦାନବ, ଗନ୍ଧର୍ବ ଆମକୁ କେହି ନାଇଁ ମାରି ପାରବେ, ଏନ୍ତା ବର ଦିଅ। ହେଥିଲାଗି ତ ବୁଝାଉଛେ 2 ମିନିଟ୍ ଅଛେ ବୋଲିକି। କେହେ ମାରି ନାଇଁ ପାରବେ। ହେଁ? ଯେତେବେଳେ ବର ପାଇଗଲେ, ତାଙ୍କର ଉତ୍ପାତ ବଢ଼ିଗଲା। ହିରଣ୍ୟକଶ୍ୟପୁ କହେଲା, ଆରେ ମୋର୍ ଛୁଆମାନେ ହେଇକିରି ତୁମେ ମୋର୍ ଆଗେ ଗର୍ବ କରୁଛ। ହେଁ? ତୁମେ ପାତାଳପୁରକେ ପଲେଇ ଯାଅ। ହେଁ? ଯେତେବେଳେ ପରବର୍ତ୍ତୀ ଜନ୍ମରେ ହେ କାଳନେମିର ପୁଅ ହେଇକି ଜନ୍ମ ନେବ, ସେ ସମୟ ଆଗେ କଂସ ତମକୁ ଜନ୍ମ ଯେତେବେଳେ ହେବ, ମାରତେ ଯିବା। ବଡ଼ ପ୍ରେମ ସେ ଏକବାର।